ສະບາຍດີ ສະບາຍດີ ສະຫວັດດີຄັບ ສະຫວັດດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເນາະ. ກິນເຂົ້ານຳກັນພີ່ນ້ອງເອີຍ ກິນເຂົ້າກັບຕຳໝາກຖົ່ວ. ເບິ່ງດູພີ່ນ້ອງ ສີສັນເປັນຕາແຊບຢູ່ບໍ່? ໝາກຖົ່ວກໍ ໂອ້ຍ ພີ່ນ້ອງເອີຍ ສຸດຍອດເລີຍໝາກຖົ່ວມື້ນີ້ ແບບໝາກຖົ່ວບ້ານເຮົາເລີຍ ຕາມທຳມະຊາດ ໃຫຍ່ແບບນຸ່ມໆນະ. ຂຶ້ນມາແຕ່ກ່ຽວເຂົ້າກໍຕຳຈັ່ງຊີ້ນະ ໂອ້ ຄິດຮອດບ້ານພີ່ນ້ອງເອີຍ ກໍເລີຍຊື້ມາຕຳເນາະ ກັບມີໜັງໄກ່ນຳພີ່ນ້ອງເອີຍ ໜັງໄກ່ ຊື້ໜັງໄກ່ 20 ບາດ. ກໍໜັງໄກ່ກໍບໍ່ກອບປານໃດພີ່ນ້ອງ ໜຽວໆເນາະ ກໍແຊບຄືເກົ່າ. ກັບເຂົ້າເຮົາມື້ນີ້ມີສ່ຳນີ້ລະພີ່ນ້ອງເອີຍ ຕຳໝາກຖົ່ວນີ້ ໂອ້ ຖືວ່າແຊບຫຼາຍ. ໄປໃສມາໃສກໍບໍ່ລືມໄດ໋ພີ່ນ້ອງເອີຍ ກິນແຕ່ນ້ອຍຈົນໃຫຍ່. ຕຳໝາກຖົ່ວ ອາຫານຫຼັກບ້ານເຮົາ ລະດັບສອງ ຕຳໝາກຫຸ່ງລະດັບໜຶ່ງ ແກງໜໍ່ໄມ້ກໍລະດັບໜຶ່ງ ຢູ່ບ້ານເຮົາກໍຈັ່ງຊີ້ລະ. ຕຳໝາກຫຸ່ງນີ້ ໂອ້ຍ ຄືວ່າຊຸມື້ພຸ້ນແຫຼະ. ຄລິບມັນຕັດໄປພີ່ນ້ອງເອີຍ ໂອ້ ເນາະ ໂທລະສັບກໍໄດ້ ພໍເປັນກ້ຳໆ ກຶ່ງໆ ຈັ່ງແມ່ນໂພດໂພ. ແກງໜໍ່ໄມ້ນີ້ກໍ ໂອ້ຍ ມີແກງໜໍ່ໄມ້ ມີຕຳໝາກຖົ່ວ ມັນສຸດຍອດໂລດແຫຼະ. ມາພີ່ນ້ອງ ກິນນຳກັນແຊບໆ ຄືເກົ່າ. ເບິ່ງໂລດສີສັນພີ່ນ້ອງເອີຍ ຕາແຊບຢູ່ບໍ່? ຄິດວ່າແຊບຢູ່ບໍ່ພີ່ນ້ອງ? ສຳລັບຄົນກິນກໍແຊບຢູ່ ແຊບໆ ພີ່ນ້ອງເອີຍ. ເຮົາກໍບໍ່ໄດ້ໃສ່ເຜັດປານໃດເນາະ ກໍພໍດີ ພໍດີ ກາງໆ ຫວານໆ ປ່ຽວໆ ພີ່ນ້ອງເອີຍ. ມາໆໆ ແຊບໆ ໂພດໂພ.